Welcome to my new vlog. ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥ, ଆମେ କେନ୍ତି ଯାଉଛୁ ଯେ। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥ, ଆଗକେ ଦେଖ ଯେ। ସୋ ଗାଇସ୍, ଦେଖି ପାରୁଥିବେ, ଏଇଟା ଆମେ ଆସିଥିଲୁ ନର୍ଦି, ଦେଖି ପାରୁଥିବେ। ଆର୍ ଆଜି ଖେଲବାର ଅଛି ଆମେ କ୍ରିକେଟ, ବୋଇଲେ କି କ୍ରିକେଟ ଖେଲମୁ ଆଜ୍, ହେଥିର୍ ଲାଗି ଏଇଟା ନର୍ଦି ଆସିଥିଲୁ। 12:30 ବଜେ ଖେଲବାର ଅଛି। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥ, ଆଗକେ ବି ଦେଖ ଚାଲ। ଦେଖି ପାରୁଥିବେ, ଆଜି ପୁରା ବାଦଲ ପୁରା କରିଛେ, ବାଦଲ ପାଗ କରିଛେ ପୁରା, ଦେଖି ପାରୁଥିବେ। ପୁରା ଏନ୍ତା ସିନ୍ ପୁରା ମସ୍ତ ଅଛି, ବାଦଲ କରିଛେ ଇଏ। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥ। ତ ସୋ ଗାଇସ୍, ଦେଖି ପାରୁଥିବେ, ଏଟା ଆମର୍ ଗାଁର ବନ୍ଧ ନାଇଁ ନା, ବେଲେ କି ଇ ବନ୍ଧ ଭାଙ୍ଗି। ଇ ବନ୍ଧର ବ୍ଲଗ ଭିଡିଓ ତ ତମେ ଦେଖି ପାରୁଥିବ, ଦେଖି ସାରିଥିବ ନା। ତ ଚାଲ, ଆଗକେ ଦେଖ ଚାଲ, ଆମର୍ ଭିଡିଓ କଣ୍ଟିନ୍ୟୁ ଲାଗିଥିବ। ତ ସୋ ଗାଇସ୍, ଦେଖି ପାରୁଥିବେ ବନ୍ଧ ଏଟା। ଦେଖ, ବଡ଼ ବଡ଼ ଆଛେ ବନ୍ଧ। ତ ଚାଲ, ଇସାନ ମୁଇଁ ମୁହଁ ଧୋଇ କରି ତମକେ ଆଗକେ ଦେଖଉଛେ ଭିଡିଓ। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥିବ। ତ ସୋ ଗାଇସ୍, ଫାଇନାଲି ଆମେ ଘର୍ ଆସିଗନୁ, ଦେଖି ପାରୁଥିବେ। ଦେଖ, ଫାଇନାଲି ଆମେ ଘର୍ ଆସିଗନୁ। ତ ଗାଇସ୍, ଚାଲ ଆଗକେ ବି ଦେଖସୁଁ, ଆମର୍ ଭିଡିଓ କଣ୍ଟିନ୍ୟୁ ଲାଗିଥାଉ। ଚାଲ। ତ ଗାଇସ୍, ଫାଇନାଲି ମୁଇଁ ସାର୍ଟ ଚୁଆ ପିନ୍ଧଲି। ଆର୍ ଏଇଟା ଦେଖି ପାରୁଥିବେ। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥାଉ, ଆଗକେ ବି ତମକେ ଦେଖଉଛେଁ। ତ ଚାଲ। ତ ଫାଇନାଲି ଗାଇସ୍, ଦେଖି ପାରୁଥିବେ କି ଖରା ନି କରବାର୍ ତାଜ୍, ଦେଖି ପାରୁଥିବେ, ଏଇଟା କ୍ରିକେଟ ଖେଲିଯିମୁ ବୋଲିଥିଲେ। ତ ଏସନ୍ ପତା ଲାଗ୍ଲୁ। ତ ଚାଲ, ଆମର୍ ଭିଡିଓ କଣ୍ଟିନ୍ୟୁ ଲାଗିଥିବ, ଆର୍ ଖରା ବି ନି ହଉଥିବାର୍ ତା। ତ ଚାଲ। ତ ସୋ ଗାଇସ୍, ଫାଇନାଲି ଭିଡିଓ ଏତ୍କି ଏକା ଥିଲା। ମିଲମା ନେକ୍ସଟ ବ୍ଲଗ ଭିଡିଓରେ, तब तक के लिए ଜୟ ମା ସମଲେଇ।